ମୋର୍ ନାଁ ବିଜୟା, ଏକାଡେମିକ୍ ଇନଚାର୍ଜ ଲକ୍ଷ୍ମୀ ବିକାଶ ଗ୍ରୁପ। ଆଜି ଆମେ ଇଣ୍ଡିପେଣ୍ଡେନ୍ସ, ସରି, ଓମେନ୍ସ ଡେ ସେଲିବ୍ରେଟ କରୁଛୁ ଆମେ। ଆଣ୍ଡ ଆପଣ ଦେଖୁଥିବେ, ଆମର ଆକ୍ଚୁଆଲି ଯେନ୍ ମାନେ ଗେଷ୍ଟ, ଚିଫ ଗେଷ୍ଟ ଅଛନ୍, ଗେଷ୍ଟ ଅଫ ଅନର, ଅର୍ ଯାହାକେ ପ୍ରାଇଜ ଦିଆ ହେଇଛେ, ଫେଲିସିଟେଟ କରା ହେଇଛେ, ଦେ ଆର୍ ଅଲ୍, ସେମାନେ ସବୁ ନିଜେ ନିଜର ତାଙ୍କର ପ୍ରଫେସନରେ ଏକ୍ସେଲ କରୁଛନ୍ତି। ତ ଆମେ ଗୋଟେ ଝିଅମାନକେ ଆମେ ପ୍ରେରଣା କରବାର ଚାହୁଁଛୁ କି ଡ୍ରିମ୍ ବିଗ୍ କରନ୍ତୁ and please try your best to achieve it. ତ ଆମର ଯେନ୍ ଆଜି ମାଉଣ୍ଟେନିୟର ଅଛନ୍ କି ଆକ୍ଟ୍ରେସ ଅଛନ୍, ସିଙ୍ଗର ଅଛନ୍, ତ ହେମାନକେ ଲାଗବାର ଅଛେ କି ଆମର ମଝିରେ ଆମେ ଛୋଟ ସହରରେ ବି ଯଦି ବଡ଼ ଡ୍ରିମ୍ ଧରି କରି ଆମେ ଆଗକେ ଚାଲୁଛୁ କମିଟମେଣ୍ଟ ଅର୍ ଡେଡିକେସନ ହିସାବେ, ତ ତାଙ୍କେ, ଝିଅମାନକେ ଗୋଟେ ପ୍ରେରଣା ହେବା, ଯେନ୍ କି ଲାଇଭଲି ଆମର ପାଖେ ଅଛନ୍ତି ଝିଅ, ଯେନ୍ ମାନେ ଆଚିଭ କରିଛନ୍ତି। ହେଥିର୍ ଲାଗି ଆମର ପ୍ରୟାସ ଚାଲୁଛି କି ଇନ୍ ଆଣ୍ଡ ଆରାଉଣ୍ଡ ଯେନ୍ ମାନେ ଆଚିଭ କରିଛନ୍, ତାଙ୍କେ ପ୍ରତି ଇଭେଣ୍ଟରେ ଆମେ ଡାକି କରି some or the other way ଆମେ ଇନ୍ସପିରେସନ ଦେବାର ଲାଗି ଚାହୁଁଛୁ। ନମସ୍କାର, ଆଉ ମୁଇଁ ହଉଛେଁ ସିଙ୍ଗର ସଙ୍ଗୀତା ରାଉତ। ଆଉ ଆଜି ବିକାଶ ଗ୍ରୁପ ଅଫ ଇନଷ୍ଟିଟ୍ୟୁସନରେ ମତେ ସମ୍ମାନିତ କରିଥିଲେ ଓମେନ୍ ଆଚିଭର ଆୱାର୍ଡରେ। ଆଉ ବହୁତ ଖୁସି ଲାଗଲା ଏନକେ ଆସିକିନା, ଯେହେତୁ ଏନର ଏନଭାୟରନମେଣ୍ଟ ମାନେ ଏତେ ସୁନ୍ଦର, ସବୁ ଜିନିଷରେ ବହୁତ ଡିସିପ୍ଲିନ, ମାନେ ଟିଚର୍ସ ମାନେ ବି ଏତେ ସୁନ୍ଦର ଛୁଆ ମାନକେ ଶିଖେଇଛନ୍ ସବୁ ଜିନିଷ, କେନ୍ତେ କିନା ଗେଷ୍ଟକେ ରିସିଭ କରବେ, କେନ୍ତେ ସେମାନେ ଦେବେ, ମାନେ ଏଭ୍ରି ସବୁ ଜିନିଷ ତାଙ୍କର ବହୁତ ବଢିଆ ଲାଗଲା, ବହୁତ ଖୁସି ଲାଗଲା। ବହୁତ ବହୁତ ଧନ୍ୟବାଦ ଜଣେଇବି ସମସ୍ତଙ୍କେ, ସମସ୍ତ ଟିମ୍ ମେମ୍ବର୍ସକେ ଯେ ଆଜି ମତେ ଏନ୍ତା ଗୋଟେ ଚାନ୍ସ ଦେଲେ ଆଉ ମତେ ସେ ଯୋଗ୍ୟ ଭାବଲେ, ସେଥିଲାଗି ବହୁତ ବହୁତ ଧନ୍ୟବାଦ। ଆଉ ଏନ୍ତା ପ୍ରୟାସ ମାନେ ସଦାବେଳେ କରୁଥାଉନ୍। First of all, I wish a happy International Women's Day to all the women of our country. And the theme of International Women's Day 2025 is Accelerating Action. That means after independence, ଆମର ମହିଳା ମାନଙ୍କର ବହୁତ ପ୍ରଗତି ହେଇଛେ। ମହିଳାମାନେ ଶିକ୍ଷା କ୍ଷେତ୍ରରେ, ମହିଳାମାନେ ସ୍ୱାସ୍ଥ୍ୟ କ୍ଷେତ୍ରରେ, ମହିଳାମାନେ କାର୍ଯ୍ୟ କ୍ଷେତ୍ରରେ ସବୁ ଜାଗାରେ ପ୍ରଗତି କରିଛନ୍। କିନ୍ତୁ ତଥାପି ସମାଜରେ କିଛିଟା ସାମାଜିକ କଳଙ୍କ ରହିଯାଇଛି, ଯେନ୍ତା କି ଏବେ ବି କନ୍ୟା ଭ୍ରୂଣ ହତ୍ୟା, ବାଲ୍ୟ ବିବାହ, ଯୌତୁକ ପ୍ରଥା, ଆଉ ନାରୀ ନିର୍ଯାତନା, ଆଉ ନାରୀମାନଙ୍କର ଧର୍ଷଣ, ଏପରି ବହୁତ ସମ୍ବାଦ ଆମେ ଯେତେବେଳେ ଖବରକାଗଜ ଖୋଲୁଛୁ ଦେଖିବାକୁ ପାଉଛୁ। ତ ଏଥିଲାଗି ବହୁତ ନିୟମ ହେଇଛେ, PCPNDT act ହେଇଛେ, PWDV act ହେଇଛେ, ସିଡୋ ହେଇଛେ, SHAW ହେଇଛେ, କିନ୍ତୁ ଏତେ ନିୟମ ସତ୍ତ୍ୱେ ମଧ୍ୟ ଆଜି ଭାରତର ସ୍ୱାଧୀନତାର 77 ବର୍ଷ ପରେ ମହିଳା ଆଉ ପୁରୁଷ ସମକକ୍ଷ ହେଇ ପାରିନାହାନ୍ତି। ତେଣୁ ସେଥିପାଇଁ ବର୍ତ୍ତମାନ ଯୋଉଟା ଦରକାର ଅଛି, ସେଟା ହଉଛି ମାନସିକତାରେ ପରିବର୍ତ୍ତନ।